କିଏ କିଏ କମ୍ ଦାମରେ ଆଉ ସୁନ୍ଦର ସୁନ୍ଦର ଚୁଡ଼ି ଘିନବାର୍ ଲାଗି ଚାହୁଁଛ ବେଲେ, ଇ ନାନୀର ଫେନ୍ସି ଦୁକାନକେ ପଲେଇ ଆସ, ପୂଜା ଫେନ୍ସି ଆଣ୍ଡ ପାର୍ଟି ହବ୍। ଜୟ ମା ସମଲେଶ୍ୱରୀ। ଇ ନାନୀର ଦୁକାନେ ଗୁଟେ ବଡ଼୍ ମିରର୍ ଲାଗିଛେ ଯେ ଯିଏ ଗଲେ ବି ଏନେ ଫଟୋ ହଉଥିସନ୍, ଆଉ ମୁଇଁ ବି ହେସିଁ। 50 ରୁପିଜ୍ ନୁ ଷ୍ଟାର୍ଟିଂ ହେଇଛେ ଇ ନେଲ୍ ପଲିସ୍ ମାନେ। ତମେ ଯେନ୍ କଲର୍ ଖୁଜବ, ହେ କଲର୍ ପାଇପାରବ। ଦେଖ, କେତେ ସୁନ୍ଦର ସୁନ୍ଦର ଦିଶୁଛେ। ଇଟା ସେ ଇୟରିଙ୍ଗସ୍, ଯେନ୍ ଇୟରିଙ୍ଗସ୍ ମାନେ ଆଜକାଲି ଟୁକେଲ୍ ମାନେ ପିନ୍ଧୁଛନ୍। ଇଟାର ପ୍ରାଇସ୍ ହଉଛେ 30 ରୁପିଜ୍ ନୁ ଷ୍ଟାର୍ଟିଂ। ଇଟା ହଉଛେ ଏଡି ଫିଙ୍ଗର ରିଙ୍ଗସ୍ ମାନେ, ଇଟା ହେଲା 100 ଟଙ୍କା ନୁ ଷ୍ଟାର୍ଟିଂ। ଦେଖ, କେତେ ସୁନ୍ଦର ସୁନ୍ଦର। ମୁଇଁ ତ ଗୁଟେ ଟ୍ରାଏଲ୍ କରିଥିଲି, କେନ୍ତା ଦିଶବା କହି। ଆଉ ଇଟା ହଉଛେ ଚାନ୍ଦବାଲି ଇୟରିଙ୍ଗସ୍, ଯେନ୍ଟା କି 100 ନୁ ଧରିକି 200 ଭିତରେ ପାଇପାରବ। ଥରେ ପିନ୍ଧିଲେ ପୁରା ସେ ଇୟରିଙ୍ଗ ନେ ତମର ଆଁଖିଟା ଯିବା ସବୁବେଲେ। ଇଟା ଏଡି ଇୟରିଙ୍ଗସ୍, ଇଟା ବି 100 ନୁ 200 ଭିତରେ ପାଇପାରବ। ତମେ ମାନେ ଯଦି କେନ୍ସି ପାର୍ଟି ଫାର୍ଟିକେ ଯାଉଛ, ୟା ଫିର୍ କେନ୍ସି ଫଙ୍କସନ୍, ଫେରୱେଲ୍ ପାର୍ଟିକେ ଯାଉଛ, ତ ଏନ୍ତା ଏଡିର ନେକଲେସ୍ ମାନେ ନିଅ, ଯେନ୍ଟା କି 400ରୁ ଷ୍ଟାର୍ଟିଂ। ଏତେ ସୁନ୍ଦର ସୁନ୍ଦର ଦିଶୁଥିସି ନି, ନି କହ। ମୁଇଁ ତ ଗୁଟେ ଆନି ଆଇଥିଲି ଲେଖେ ଲାଗ୍ସି ମତେ। ଆଉ ଇନେ ସାଉଥ୍ ଇଣ୍ଡିଆନର ବି ନେକଲେସ୍ ପାଇପାରବ, ଯେନ୍ଟା କି 400 ଭିତରେ ପଡ଼ବା। କେତେ ସୁନ୍ଦର ଦିଶୁଛେ ନା? ଗର୍ଲସ ମାନକର୍ ଲାଗି ତ ପେଣ୍ଡେଣ୍ଟ, କେତେ ସୁନ୍ଦର ସୁନ୍ଦର ବ୍ରେସଲେଟ୍ ମାନେ ଇନେ ଥିଲା, ବହୁତ କମ୍ କମ୍ ଦାମରେ, ସବୁ 100-150 ଭିତରେ। ଦେଖ, କେତେ ସୁନ୍ଦର। ଇ ଦୁକାନେ ମତେ ସବୁନୁ କ୍ୟୁଟ୍ ଲାଗଲା ବୋଲେ କ୍ଲିପ୍ ମାନେ। ଦେଖ, ସ୍ମାଇଲର କେତେ କ୍ୟୁଟ୍ ଦିଶୁଛେ ନା? ଇ ଦୁକାନେ ତ କ୍ଲୋଚର ମାନେ ଯେନ୍ତା ଚମକୁଥିଲା ଯେ ଗୁଟେ ମାରିକିରି ପଲେଇ ଯିତି ଲେଖେ ଲାଗୁଥିଲା। ଇ ଦୁକାନକେ ଥରେ ବୁଲିକିରି ଆସ, ସବୁ ଜିନିଷ୍ ମାନେ ଦେଖିକିରି ଯ। ବହୁତ କମ୍ ଦାମରେ ମିଲୁଛେ, ବହୁତ ସୁନ୍ଦର ଜିନିଷ୍, ବହୁତ ଦିନ ରହେସି। ଆମେ ମାନେ ନଉଛୁ, ସମସ୍ତେ ୟୁଜ୍ କରୁଛୁ। ଆଉ ଇ ଦୁକାନେ ମ୍ୟାରେଜ୍ ଲାଗି, ବେବି ସାୱାର, ବର୍ଥଡେ ପାର୍ଟି, ତାରପରେ ଆନିଭର୍ସରୀ ରିଙ୍ଗ, ଇ ସବୁ ମାନେ ମିଲୁଛେ। ଇତାର ଲୋକେସନ୍ ହଉଛେ ଗୁସାଇ ରୋଡର ପାଖେ। ତମେ ମାନେ ବି ଆସ, ଇ ଦୁକାନନୁ ବୁଲିକରି ଯ। ଏତ୍କିରେ ମୋର୍ ବ୍ଲଗ୍ ରଖଲି, ନେକ୍ସଟ ବ୍ଲଗ୍‌ରେ ଦେଖା ହେମା। Thank you.